म्यूजिशियन भाई मानक अनुरोध रहिबा टिके सपोर्ट करिवा भाई। चलो तो आजिर प्रोग्राम गुडी सुंदर गीत सहित स्टार्ट करिवा। मुदा प्रोफेशनल सिंगर नो हो हेलो तथापि आपण मानक खुशी आ गोटे शेष मते पूरा एठी के आसीबा करू स्ट्रिक्ट इंफॉर्मेशन दिन सबु जंघ उठाराती तोर मोर सबुठु सुंदर स्मृति तोर मोर सबुठु सुंदर प्रीतिर नहे तू आसिला परे मो फुल फुटा दिन सबु जंघ उठाराती हमारे
ଏବେ ଘରକୁ କେମିତି ଯିବି? ଏଟା ଯୋଉ ଭଳିଆ ରାସ୍ତା ହେଇଛି ଲାଗୁଛି କୋଉ ବାଘ କି ଭାଲୁ ଆସିକି ମତେ ଖାଇଦବ। ଆଉ ରାତିରେ ପୁଣି ଆଜି ମୋର ମେହେନ୍ଦି, କାଲି ପୁଣି ମୋର ବାହାଘର। ଏଇ ନେବି ମା, ମତେ ଏ ସିଚୁଏସନରୁ ଟିକେ ରକ୍ଷା କର। ବାଘ, ବାଘ ମାମା ପ୍ଲିଜ ପ୍ଲିଜ ମତେ ଖାଓନି। ଦେଖ ମୁଁ ତ ତମ ଭାଣିଛି ନା, ମତେ କାଇଁ ଖାଇବ ତମେ? ପ୍ଲିଜ ବାଘ ମାମା ମତେ ଖାଓନି। ଦେଖ ଶୁଣ ଶୁଣ, ମୁଁ ହଉଛି ଜମିଦାର ଘରର ଝିଅ, ତମକୁ ଚିକେନ ମଟନ ଯାହା ଦରକାର ସବୁ ଆଣିକି ମୁଁ ଦେଇଦେବି, ବସ୍ ମତେ ଛାଡ଼ିଦିଅ ପ୍ଲିଜ ବାବା। ଏବେ କଣ କରିବା? ଡାନ୍ସ ଡାନ୍ସ କରିବା ତ? ଗୋଟେ କଣ୍ଡିସନରେ ଡାନ୍ସ କରିବା। ମୁଁ ଏଇଠି ନାଚିବି, ଆପଣ ତଳେ ନାଚିବେ। ଯେତିକି ସବୁ ହିରୋ ହିରୋଇନ୍ସ ଅଛନ୍ତି ଆମର ଏଇଠି ସବୁ ନାଚିବେ। ଆଉ ଯେତିକି ସବୁ ଆମର ମାଉସୀ ମାନେ ବସିଛନ୍ତି ଯେତିକି ତାଳି ମାରିବେ, ତ ଗୋଟେ ଜୋରଦାର ତାଳି ସହିତ ଡାନ୍ସ ଷ୍ଟାର୍ଟ କରିବା। ଶୁଭୁନି ତାଳି? ଆଉ ମତେ ଏତିକି ଟେନସନ ଦରକାର ଯେମିତି ମୋ ଇନଷ୍ଟା ଷ୍ଟୋରି ଫୁଲ ହେଇଯିବ। ରାଧା, ରାଧା। তোতে ভাল পাগি সবু গলে পাগি তোরে পাখরে সারে গলি যাই হাত ধরি নেলু হাত ধারি দেলু বাত হে গালি তো পাগ পাই ও পাদরে পাদ মিশে চালিবি পাদরে পাদ মিশে চলিবি বাটার নাহি তু আসিলা পরে মোর জীবনরে সাথী ফুল ফোটা গণরাতি জহ্ন উঠা রাতি জীবনের সাথী কথা সব মোহ মোহ স্মৃতি ସେଇ ଆଶା ନେଇ ଗଢୁଛି ମୋ ବସା তো ভালো পাইবা দিলা তো ভরসা
ଜୀବନେ ଝରିଲା ରଙ୍ଗର ବରଷା ସେ ରଙ୍ଗରେ ଆମେ ଭିଜି ଭିଜି ଯିବା ଏ ସ୍ୱପ୍ନର ନ ହେଉଇତି